ອອກຈາກບ້ານແຕ່ເຊົ້າເລີຍເອົາມານຳພີ່ນ້ອງ. ໃຜເຄີຍເປັນແດ່? ຢ້ານເຈົ້າຂອງຫິວພີ່ນ້ອງ. ກາແຟພົກມານຳ ເບິ່ງຕິລະ ສອງຫໍ່ແບບນີ້. ຊົງໃນນ້ຳເປົ່າກໍໄດ້ ບໍ່ຕ້ອງເປັນນ້ຳຮ້ອນ. ມື້ນີ້ມາຫາໝໍຈ້າ ລໍຕວດຮ່າງກາຍ. ບໍ່ສະບາຍໂຕມາເປັນອາທິດແລ້ວພີ່ນ້ອງ. ຖ້າເຮັດງານເມື່ອຍກໍພັກ, ໜັກກໍວາງ, ວ່າງກໍຫາເວລາໄປທ່ຽວພັກຜ່ອນສະໝອງຮ່າງກາຍເດີ້. ຢ່າຊິທຸ່ມເທກັບງານຫຼາຍຈົນລືມດູແລເຈົ້າຂອງ. ໂຕເຮົາອະບໍ່ມີອະໄລປ່ຽນເດີ້ພີ່ນ້ອງ, ຕ້ອງດູແລສຸຂະພາບເຈົ້າຂອງໃຫ້ດີໆ. ປົກກະຕິຂ້ອຍບໍ່ແມ່ນຄົນມັກກິນກາແຟ, ແຕ່ມີຄົນແນະນຳມາໃຫ້ລອງກິນກາແຟໂຕໃດກໍໄດ້, ຂ້ອຍເລີຍເສີດຫາຂໍ້ມູນໃນຕິກຕັອກ. ຂ້ອຍເລີຍສັ່ງມາລອງເບິ່ງພີ່ນ້ອງ. ມື້ແລກຂ້ອຍຍັງບໍ່ທັນໄດ້ກິນດອກ. ເບິ່ງສະພາບຂ້ອຍຕອນນີ້. ອັນນີ້ຄືສັ່ງສອງຫໍ່ 290 ບາດ, ຊື້ໜຶ່ງແຖມສອງຄ່ະພີ່ນ້ອງ. ສ່ວນນີ້ກໍຄືມື້ທີສີ່ແລ້ວພີ່ນ້ອງ. ພຸງໝານ້ອຍຂ້ອຍຍຸບ ພີ່ນ້ອງເອີຍ, ຂ້ອຍດີໃຈຫຼາຍ. ເບິ່ງເດີ້ ກາແຟໂຕນີ້ເດີ້, ເບິ່ງເອົາ, ສັ່ງເລີຍ.